ສະບາຍດີເດີ ສະຫວັດດີຕອນແລງເນາະທຸກຄົນເນາະ. ຕອນນີ້ກໍມາພັກຢູ່ໂຮງແຮມເນາະທຸກຄົນ ເພາະວ່າຢູ່ກັບໝູ່ຫຼາຍຄືນແລ້ວເນາະ ແລະກະມື້ນີ້ວັນເສົານີ້ ແຟນມັນຈະໄປນອນຫ້ອງເນາະ ເຮົາກໍເລີຍຕ້ອງໄດ້ອອກມາພັກທຸກຄົນ. ອັນນີ້ຄືນ 1000 ບາດເນາະທຸກຄົນ ຄືນ 1000 ບາດ ກະໂອເຄເນາະທຸກຄົນ. ອັນນີ້ walk in ເນາະ ຄັນວ່າຈອງກໍປະມານ 900 ປາຍ ມັນກໍລື່ນໄປ 100 ບາດ. ມາກຸງເທບຈົນ 6 ວັນນະທຸກຄົນ ມື້ນີ້ມື້ທີ 6 ຈຶ່ງໄດ້ມານອນນີ້ ກໍຖືວ່າໂຊກດີໄປເນາະ ໝູ່ໃຫ້ນອນເດ້ ແຕ່ວ່າແຟນເຂົາເຈົ້າຊິໄປນອນເນາະ ມື້ນີ້ເຮົາບໍ່ມີບ່ອນນອນ ເຮົາກໍຕ້ອງມານອນຢູ່ນີ້. ຫາກໍຮອດໝ່ອງພັກເນາະທຸກຄົນ ນອນພັກເມື່ອຍ ຕອນນີ້ຫິວເຂົ້າແຮງ ຍັງບໍ່ໄດ້ກິນເຂົ້າສວຍເນາະ. ກໍມາພັກແຖວເຂົ້າສານນະທຸກຄົນ EP ຕໍ່ໄປດຽວພາເລາະເຂົ້າສານທຸກຄົນ. ດຽວຂໍໄປກິນເນາະ ເມື່ອກີ້ເສີດເບິ່ງຮ້ານໃກ້ໆນີ້ແມ່ນມີຮ້ານອັນຜັດໄທ ຜັດໄທແຊບທຸກຄົນ ບໍ່ຮູ້ວ່າແຊບຫຼືບໍ່ ແຕ່ເບິ່ງຣີວິວເຂົາເຈົ້າໃຫ້ 4.5 ດາວ ທີ່ວ່າເຮົາເບິ່ງຢູ່ກູເກີນຫັ້ນນະທຸກຄົນ. ໄປ ດຽວໄປກິນເນາະທຸກຄົນ. ໂອ້ຍ ຝົນຕົກເນາະ ດີແຕ່ວ່າມີເສື້ອກັນຝົນ ເສື້ອແຈັກເກັດເນາະທຸກຄົນ ກໍໂອເຄໄປ. ນີ້ມີເສື້ອໂຕນີ້ເນາະ ທີ່ມັນເປັນເສື້ອແຈັກເກັດກັນຝົນ. ຂອບໃຈອ້າຍເດນນີ້ເດີ ຂອບໃຈຫຼາຍໆ ຢູ່ອາເມລິກາເນາະ. ໄປ ຈະອອກແລ້ວເນາະທຸກຄົນ. ປົກກະຕິມາກຸງເທບບໍ່ເຄີຍໄດ້ພັກໂຮງແຮມທຸກຄົນ. ໄກຢູ່ເນາະ ບໍ່ເຄີຍໄດ້ພັກໂຮງແຮມທຸກຄົນ ເພາະສ່ວນຫຼາຍຈະນອນຫ້ອງໝູ່ເດ້. ໄປ ບໍ່ເປັນຫຍັງເນາະ ຖືວ່າເຮົາກໍປະຢັດມາຫຼາຍວັນແລ້ວທຸກຄົນ. ດຽວມື້ໜ້າຊິເຮັດຄລິບໃຫ້ທຸກຄົນເບິ່ງເດີວ່າ ກົບມາຢູ່ນີ້ 6 ວັນ ຢູ່ຄືນນີ້ ແລະ ມື້ອື່ນຈະໄປຕ່າງປະເທດເນາະທຸກຄົນ. ຖ້າຕິດຕາມເບິ່ງວ່າຈະໄປປະເທດໃດ. ເບິ່ງຢູ່ໃນແມັບເນາະທຸກຄົນ ຍ່າງໄປ 10 ນາທີ. ຕອນນີ້ຝົນຕົກເນາະ ຢູ່ກຸງເທບ ເຮົາຈະໄປຝັ່ງ ແຕ່ມັນຢູ່ ຮ້ານຈະຢູ່ຝັ່ງຂວາມືເນາະ. ໄປ ຝົນຕົກ. ອັນນີ້ຢູ່ແຖວໂຊນເຂົ້າສານນະທຸກຄົນ ເພາະວ່າຕອນແລງກົບຈະໄປ ຂໍໄປສັງສັນຈັກໜ້ອຍເນາະທຸກຄົນ ເພາະວ່າມາກຸງເທບກິນເບຍແຕ່ເທື່ອດຽວເນາະ ຕັ້ງແຕ່ມື້ທີ່ພີ່ໂກ້ລ້ຽງເຂົ້າລ້ຽງລາບພຸ້ນເນາະ. ດຽວເຮົາຈະໄປທຸກຄົນ ແຕ່ເສື້ອໂຕນີ້ຄັກເນາະ ຂອບໃຈອ້າຍເດນນີ້ອີກເທື່ອໜຶ່ງ. ເສື້ອຝົນຕົກກໍສະບາຍ ແລ້ວເຮົາກໍໃສ່ໂສ້ງ ໂສ້ງທີ່ມັນກັນລະອອງນ້ຳເນາະທຸກຄົນ. ໄປ ອັນນີ້ບໍ່ຮູ້ວ່າແມ່ນອັນ ອໍ ອັນນີ້ແມ່ນອັນນັ້ນນະ ຄືວ່າເປັນ BTS. ເພາະກົບນັ່ງໂບມາເນາະທຸກຄົນ ນັ່ງລົດຈັກມາ. ໂອ້ ເຊເວັ່ນແບບຢູ່ໄທເນາະ ໃກ້ໆກັນເລີຍທຸກຄົນ. ເມື່ອກີ້ນີ້ມີຢູ່ຫັ້ນເນາະ ຂ້າງໆໂຮງແຮມ ແລ້ວກະນີ້ ໄປ ເອົ້າ ມັນຢູ່ຝັ່ງພຸ້ນ ຊິຂ້າມທາງຈັ່ງໃດບາດນີ້? ສະພານລອຍ. ເອົາ ຮ້ານຢູ່ນີ້ຕົວະ. ເອົາລົງທຸກຄົນເນາະ. ໂອ້ຍ ມັນບອກໃຫ້ໄປຢູເທີນຢູ່ທາງໜ້າ ເຮົາລະຍ່າງມາ ເຮົາຍ່າງໄປຢູ່ໃກ້ໆນີ້ ຢູ່ໃກ້ໆນີ້ ມັນຂ້າມທາງໄປຝັ່ງນີ້ແມ່ນ. ໂອ້ຍເນາະ ປານນີ້ຮອດແລ້ວທຸກຄົນເອີຍ ກະເລືອກວ່າໃຫ້ເປັນຍ່າງເດ້ ມັນບອກຍ່າງໄປເທີນ. ເອົາ ບໍ່ເປັນຫຍັງເນາະທຸກຄົນ ຖ້າບໍ່ຫຼົງກະບໍ່ຮູ້ເດ້ ບໍ່ຢາກຄິດສະພາບເນາະ. ໄປປະເທດຕໍ່ໄປຊິເປັນຈັ່ງໃດ? ປະເດັນຄືຕ້ອງເວົ້າອັງກິດອີກເນາະທຸກຄົນ. ຖ້າຕິດຕາມໄວ້ເດີທຸກຄົນ ມ່ວນແນ່ນອນເນາະ. ຈະບໍ່ບອກທຸກຄົນວ່າໄປປະເທດໃດເນາະທຸກຄົນ ແຕ່ບິນໄປ 3 ຊົ່ວໂມງເຄິ່ງ. ມື້ອື່ນເນາະ ເຮົາຈະໄປ ແລ້ວກໍຈະໄປກັບເອື້ອຍຄົນໜຶ່ງ ຈະມີຄົນມາທ່ຽວນຳອີກຄົນໜຶ່ງທຸກຄົນ. ເຊເວັ່ນກະໃກ້ໆໝ່ອງພັກ ດີເລີຍ. ນີ້ ຮ້ານຢູ່ຝັ່ງນັ້ນ ໃກ້ໆນີ້. ບໍ່ແມ່ນປິດແລ້ວຫວາ? ຮ້ານຢູ່ຫັ້ນເນາະທຸກຄົນ. ສົມພໍມັນຍ່າງໃຫ້ອ້ອມ ກະຊ້ຳບໍ່ວ່າເນາະ ແຕ່ວ່າລົດຫຼາຍອີ່ຫຼີທຸກຄົນ. ຊິຂ້າມໄປຈັ່ງໃດເນາະ? ເຫັນຝຣັ່ງສອງຄົນ ເພິ່ນຂ້າມໄປ ເຮົາກໍລືມເກາະກຸ່ມມັນເນາະ ເຮົາກໍລືມເກາະກຸ່ມມັນ. ດຽວມັນຂ້າມໄປແລ້ວ. ເອົາແລ້ວບາດນີ້ ບໍ່ກ້າຂ້າມເລີຍທຸກຄົນ. ລົດກໍແບບມາເລື້ອຍໆເນາະ. ເອົາ ຫຍັບໄປ ອັນນີ້ໜ້າຈະໃກ້ໂພດ. ຫຍັບໄປແຖວນີ້ເອົາຊະ ມັນຈະມີຊ່ອງຂ້າມ. ບໍ່ກ້າຢູ່ດີນະ. ຝົນຕົກຍິບໆທຸກຄົນ ຝົນແບບປອຍໆ. ສຽວເນາະ ຂ້າມແບບບໍ່ແມ່ນຢູ່ບ້ານເຮົານະ. ພຸ້ນ ໄດ້ຂ້າມບໍ່ນໍ? ຫິວເຂົ້າແຮງຕອນນີ້ທຸກຄົນ ບໍ່ວ່າໄປຫັ້ນລະປິດອີກ. ຄັນປິດອີກກໍຈະໄດ້ກິນອັນເຂົ້າເຊເວັ່ນເນາະທຸກຄົນ. ໄດ້ແລ່ນອີ່ຫຼີເລີຍທຸກຄົນ. ສຽວ ສຽວ. ຝັ່ງນີ້ ອໍ ຝັ່ງນີ້ເປັນເລນແບບລົດຈັກ ໄຄແດ່ ງ່າຍແດ່. ອໍ ອັນນີ້ເປັນວັນເວທຸກຄົນ ເປັນວັນເວ. ເຮົາຈະໄປກິນຮ້ານຫຍັງ? ດີເນາະ ຢູ່ໄທແບບເສີດຫາໝ່ອງກິນເຂົ້ານະ ງ່າຍໆ. ຜັດໄທຍາຍແຖວ. ປິດແລ້ວບໍ່ວະ? ໜ້າຈະຍັງ. มาแล้วนะคะ ผัดไทยกุ้งครับ ทานนี่หรือห่อ ทานนี่ครับ 70 บาทครับ 75 บาท 75 อันนี้คือป้ายเก่าค่ะ โอเค เมนูอยู่ร้านนู้น ໂອເຄຄັບ. ເອົາກິນທະເລແນ່ເນາະທຸກຄົນ. ຜັດໄທທຳມະດາ 50 ອັນນີ້ 75 ເອົາວ່າດິ 75 ບາດ 50 ພັນກີບ 2.3 ດອນ. ຫຸງເຂົ້າເນາະທຸກຄົນ ໄດ້ມາແລ້ວ ຜັດໄທເຮົາ. ຈະມີຖົ່ວງອກ ໜາວ ເຮົາຕ້ອງໃສ່ນ້ຳຕານ ຕ້ອງຕິດຫວານໃຫ້ໜ້ອຍ ຫວານສົ້ມ. ຖົ່ວງອກເພິ່ນມີໃຫ້ມາອີກເນາະ ໜາວ ຂາດບໍ່ໄດ້ເລີຍ ຕ້ອງສົ້ມຫວານ ໄດ້ຫຼາຍຢູ່ເນາະ 50 ພັນກີບ ໄດ້ຫຼາຍເດ້ທຸກຄົນ. ເປັດປົ່ນໃສ່ນ້ຳ. ເປັດສົ້ມຫວານແຊບ. ກຸ້ງໂຕໃຫຍ່ເດ້ທຸກຄົນ ມີແຕ່ສອງໂຕເນາະ ໂຕໃຫຍ່ເລີຍ. ແຊບເລີຍ. ຜັດໄຂ່ຮູ້ສຶກວ່າກິນກັບອັນນີ້ແຊບ ຫອມບົ່ວເນາະ ຫອມບົ່ວບໍ່ຫວານ. ກຸ້ງໂຕໃຫຍ່ຢູ່ຫວາ. ໂອເຄເລີຍເດ້ ແຊບ. ອັນນີ້ເປັນຜັດໄທຈານແລກຢູ່ກຸງເທບ. ຫິວເຂົ້ານະທຸກຄົນ. ຮູ້ສຶກວ່າເສັ້ນອັນນີ້ຈະເປັນເສັ້ນເລັກເນາະທຸກຄົນ ຄືເສັ້ນເຝີບ້ານເຮົາ. ແຊບ. ໂດຍສ່ວນໂຕກໍມັກອາຫານໄທຢູ່ແລ້ວເນາະທຸກຄົນ ອາຫານລາວກໍມັກ. ໄທແບບມັນຈະຈີດຈາດ ຈະເຄື່ອງຫຼາຍ ມັນຈະຫອມເຄື່ອງເທດ ທຸກຢ່າງຈະເຜັດ ຈີດແບບສະໃຈ ກໍເລີຍມັກທຸກຄົນ. ຮູ້ສຶກວ່າໃຫ້ກິນຜັດໄທ ບໍ່ກິນອັນນີ້ບໍ່ເຂົ້າ ຕ້ອງກິນຄືເກົ່າ. So good. ນາວໃສ່ ບໍ່ກ້າກິນເຜັດຫຼາຍເນາະທຸກຄົນ ຢ້ານຂີ້ແຕກເນາະ. ກຸ້ງສົດດີ ກຸ້ງສົດເນາະ. ຖົ່ວງອກມາໃສ່ກ່ອນ ແຊບ. ແລ້ວເພິ່ນກໍຂົ້ວມາໃຫ້ແຫຼະ ແຕ່ກິນດິບໆນຳກໍຄັກ. ແປັບດຽວເນາະທຸກຄົນ ຊິເບິດ ຫິວເຂົ້າ. ແຊບ. ລາວເຟຣນລີດີນະທຸກຄົນ ປ້າລາວເຫັນ ລາວກໍ ເອົ້າ ມາຈາກໄຫນ? ເຮົາກໍວ່າ ໂອ້ ເຮົາເປັນຄົນລາວ. ລາວກໍວ່າ ເອົ້າ ຢູ່ອຳເພີອະໄລ? ປ້າກໍເຄີຍໄປລາວນະ ລາວໄປທົວນະ. ລົມດີເດ້. ນີ້ແຫຼະ ຄົນລາວຄົນໄທເນາະ ຈະເຟຣນລີນະທຸກຄົນ ໄນສ໌ ແລ້ວກໍລົມກັນຍາວເດ້. ເມື່ອກີ້ນີ້ບໍ່ໄດ້ຖ່າຍເນາະ ແລ້ວກໍໄປທົວ ແລ້ວກໍຮ້ອງເພງໃຫ້ຟັງອີກ 15 ປີ ລາວໄປກັບທົວເດ້ ລາວກໍເລົ່າເລື່ອງລາວແບບ ໂອ້ ມ່ວນຫຼາຍ ເພິ່ນວ່າ. ມາທ່ຽວໄທນີ້ແບບສະບາຍເນາະທຸກຄົນ ແບບບໍ່ໄດ້ຕ່າງຈາກປະເທດລາວຫຼາຍ ເພາະວ່າຄົນໄທເຟຣນລີເນາະ ຄົນໄທເປັນກັນເອງ. ມັນລົມແບບ ລາວຫັ້ນມາລົມກົບກ່ອນແຫຼະ ຕອນແລກກໍຄິດວ່າລາວຊິຢ້ານລຸກເຮົານະ ກົບຍ້ອມແດ່ ອັນນີ້ດັງແດ່ ບ້ອງຫູ ລາວກໍແບບ ປ້າແຖມໃຫ້ເຍອະນະ ກົວໄມ່ອີ່ມ ກໍວ່າຢູ່ ຄືວ່າໄດ້ຫຼາຍ. ຂອບໃຈເນາະ ຂອບໃຈ. ຮ້ານລາວ ຮ້ານອີ່ຫຍັງເກາະ ຍາຍແຖມ ຜັດໄທຍາຍແຖມ. ເວັ່ນຕໍ່ບັດນີ້ ຊື້ນ້ຳໄປຫ້ອງ. ມີໃຫ້ເລືອກຫຼາຍເນາະທຸກຄົນ ແຟນຕ້າອີ່ຫຍັງ ແຫ້ວ VVK ມາຄືຊິຖືກໃຈແຫ້ວ ແຫ້ວມັກກິນເປັບຊີ ແຟນຕ້າ. ຊີວິດ ເພາະຈັກໜ່ອຍເຮົາຊິໄປເຂົ້າສານ ເອົາວິຕາມິນຊີແດ່ຈ້ະ ຮ່າງກາຍ. ກັບມາຮອດຫ້ອງແລ້ວເນາະທຸກຄົນ ຖືວ່າເປັນກິນຜັດໄທຄາບແລກໃນປະເທດໄທເນາະ ມື້ທີຫົກຈຶ່ງໄດ້ກິນທຸກຄົນເອີຍ. ເພາະມີອາຫານຫຼາຍຢ່າງເນາະທີ່ຢາກກິນທຸກຄົນ ກໍທະຍອຍກິນເທື່ອລະໜ້ອຍ. ຖືວ່າຮ້ານນີ້ເຕັມ 10 ໃຫ້ກາຍ 10 ເພາະວ່າແຊບ. ຜັດໄທເສັ້ນເລັກນີ້ກົກບໍ່ເຄີຍກິນເນາະທຸກຄົນ ທີ່ມັນຄືເຝີນະ ທີ່ວ່າກິນມັນຄືເສັ້ນເຝີບ້ານເຮົານະ ຄືຢູ່ລາວ ເອົາມາຂົ້ວ ແຊບ ແລະກຸ້ງກະໂຕໃຫຍ່ທຸກຄົນ ລາຄາ 50,000 ກີບ 75 ບາດ ກະສົມເຫດສົມຜົນເນາະທຸກຄົນ. ທີ່ແບບມັກອາຫານຢູ່ໄທ ປົກກະຕິກົກກໍມັກກິນຜັດໄທຢູ່ແລ້ວເນາະທຸກຄົນ ຢູ່ລາວກໍກິນ ລົດຊາດກໍຈະເປັນອີກແບບໜຶ່ງ ມັນກໍແຊບ ແຕ່ມາກິນຢູ່ໄທ ມັນກໍແຊບກວ່ານະ ມັນກໍແລ້ວແຕ່ຄົນມັກເນາະ ແຕ່ສຳລັບກົກ ກົກມັກຜັດໄທຢູ່ໄທຫຼາຍກວ່າ. ເຈີກັນຄລິບໜ້າເນາະທຸກຄົນ ບາຍບາຍເດີທຸກຄົນ. ຖ້າເບິ່ງເນາະ ຄລິບໜ້າເຮົາຈະໄປໃສ ໄປເຂົ້າສານເນາະທຸກຄົນ ສະປອຍໃຫ້ແລ້ວ. ບາຍບາຍທຸກຄົນ.